ଏ ରାଇମତି, ଏ ଫୁଲମତି, ପାଲା ରପି ଯୁବେ କାଏ, ବେଲ୍ ହେଲାନି। ଆଇଲୁନି, ଆଇଲୁନି, ମୋର୍ ଟୋକି ଆସି ରହିଲା। ଆଜି ହଷ୍ଟେଲ ଗଲା ଯେ, ହେତାର୍ ଲାଗି ଅଲପ ଲେଟ୍ ହେଲା। ଓହୋ, ଭଲ୍ ଏକା ରାଇମତି, ଟୋକିକେ ପାଠ୍ ପଢ଼ାଇଲୁସ୍ ନି ଯେ, କୋନ୍‌ଥି ପଢ଼ଲାନି? ତମେ ନାଇଁ ଜାନଲାର କି? ଉମରକୋଟ ଅନ୍ୱେଷା ହଷ୍ଟେଲ ନେ ସରକାର ଯୋଜନା ଅଛି, କିଡ଼େନି ମାନକୁ ସବୁ ସୁବିଧା ଦେଲାନି। ଟୋକି ଇଂଲିଶ ମିଡିୟମ ଥାନେ ପଢ଼ଲାନି। ଆମର ଟୋକି କହିତେ ରେଲା, DWO Palka Rabindra ଆଜ୍ଞା ମିଶା ଆମର ଏନ୍ତି ଏକା ଲୋକ ଆଏ ହୋ। ଆଉରି କହିତେ ରେଲା ହଷ୍ଟେଲ ଯାଇ ଭଲ୍ ମନ୍ଦ ବୁଝତେ ରୱାଇ। ଭଲ୍ ଏକା ହୋ, ମୁଇଁ ମିଶା ମୋର୍ ଟୋକିକେ ଛାଡ଼ବି। ଆସା ପାଲା ରପବେ। ଆଲେ, ଆଲେ। ଏ ରାଇମତି, ଏସର ଧାନ ବଡ଼େ ନି କହେଲା ଆଛେ ରେ, ବଡ଼ ବଡ଼ କେଡ଼୍ ହେଲା ଆଛେ। ହଇ ଗୁରବାରୀ, ଇ ବରଷ ଠିକ୍ ବେଲା ନେ ସୁଭଦ୍ରା ପଇସା ମିଲଲା ଯେ ସମାନ ଭାଗେ ଲଗାଇଲାକେ ହେଲା। ସରକାରକେ କୋଟି କୋଟି ଜୁହାର ଲାଗୋ, ଏତେ ଚିନ୍ତା କରଲାନି ଆମର ଲାଗି। ଆମର ଘରଟା କେନେ ଗଲା ହେଲେ? ମେଘ ଉଠାଇଲା ଆଛେ, ପାନି ମାରସି ବେ। ଆଛି ରେ, ଆଇଲିନି, ଆଇଲିନି। ଭୂତି ଲୋକକେ ଡାକବାକେ ଯାଇଥିଲି, ଭାରା ବାନ୍ଧବାକେ ଯେ। ହଇ ଗୋ ସମାରୀ, ମୁଇଁ ଆଇଲା ବେଲେ ଦେଖଲି ଯେ ସବୁ ତିଆର ପଡ଼ି ଯାଇତେରଲା। ସରଗି ଫୁଲ, ସରଗି ଫୁଲ ବୋଲତେରଲା। ଆଜିକାଲ ତ ସରଗି ଫୁଲ ଆକେ ନାଇଁ ମିଲେ। ସରଗି ଫୁଲ ବୋଲେ କାଇଟା କି? ନାଇଁ ହୋ ଭକୁଆ, ଆମର ପିଲା ଟୋକି ମାନେ କେନ୍ତା କରି ପାଠ ପଢ଼ିକିନା ସବୁ କିଛି ଜାନି ପାରବାଏ, ସେ ବିଷୟକେ ଶିଖାଇବାର ଲାଗି ସରକାର ଗୋଟେ ଚେଷ୍ଟା କଲାଇନି। ସେଟା ଏକା ସରଗି ଫୁଲ, ବୁଝଲୁସ୍? ହଁ, ହଁ, ବୁଝଲି। ଆଲେ ଯୁ ବେ ଯୁ। ଏ ନରସିଂହପୁରର ଆଦିବାସୀ ବୀର, ଡଙ୍ଗର ତଲେ ଆମର ବସା। ଚାଷବାସ କରି ଖଟି ଖାଇଲୁନି, ଦେଶିଆ ଆମର ଭାଷା। ହଁ, କେତେକ ଯୋଜନା କଲାନି ସରକାର, ଆମର ଲାଗି ବୋଲି ଦେଖା। ପାଠ ପଢ଼ି କରି ଶିକ୍ଷିତ ହୁଏ, ବେଗି ଭାରି ତମେ ଆଶା। କରି ବାଜିଲା ମର୍ଦଲ, ବାଜିଲା ରେ ଦେଖା ଢୋଲ। ସଜବାଜ ହୋଇ ବାହାରି ଆସଲନି ପିନ୍ଧି କରି ମଲି ଫୁଲ। ଢମ ଢମ କରି ବାଜିଲା ମର୍ଦଲ, ବାଜିଲା ରେ ଦେଖା ଢୋଲ। ସଜବାଜ ହୋଇ ବାହାରି ଆସଲନି ପିନ୍ଧି କରି ମଲି ଫୁଲ। ଏ ତୁରି ରାୟ କରି ମହିରି ବାଜିଲା, ହେଇଗଲା ଏ ଭେଲ। ଧୋତି ଲୁଗା ପିନ୍ଧି ବାହାରି ଆସ ବାବୁ, ମୁଣ୍ଡି ବାନ୍ଧି କରି ତୁହାଲ। ଇଟା ଶିକ୍ଷାର ଚେତନା, ସୁନା ନୁନି ନୁନା, ସଂସ୍କୃତି ପରମ୍ପରା, ସୁନା ମୋର ଭାଇନା, ଦେଖି ଜୁନା କରି ମିଲ। ଆମକେ ଡାକିଲାନି ଦେଖି ଆସ ବୋଲି, ଦେଖା ଇ ସରଗି ଫୁଲ। ଆମକେ ଡାକିଲାନି ଦେଖି ଆସ ବୋଲି, ଦେଖା ଇ ସରଗି ଫୁଲ। ଆମେ ଶିଖିନେଲେ ସିନା ଶିଖାଇବୁ, କେନ୍ତା କରି ଆମେ ଚଲିବାର। ସଂସ୍କୃତି ପରମ୍ପରା ଦବି ହେଇଯାସି, ସବୁ ନାସିରେ ବାବୁ ଅନ୍ଧାର। ଆସ ଶିକ୍ଷିତ ହେଉ, କାଇ ଦେଶକେ ଗଢ଼ୁ, ପାଠ ପଢ଼ି ଆମେ ମଦକେ ଛାଡ଼ୁ, ପାଠ ଆକା ସବୁର ମୂଳ। ଆମକେ ଡାକିଲାନି ଦେଖି ଆସ ବୋଲି, ଦେଖା ଇ ସରଗି ଫୁଲ। ଆମକେ ଡାକିଲାନି ଦେଖି ଆସ ବୋଲି, ଦେଖା ଇ ସରଗି ଫୁଲ। ଆମେ ଆଦିବାସୀ ଆଦି ଜନଜାତି, ଜଙ୍ଗଲେ କରି ରେଲୁ କାଏ ଘର। ନାଇଁ ଜାନି ରେଲୁ ପାଠ ସାଠ କିଛି, ହଇ ରେଲୁ ଆମେ ବେକାର। ପାଠ ଶିଖାଇ କରି ଦେଖାଲା ଦୁନିଆ, ଜାନି ଦୁନିଆ ଖବର। ବଡ଼ି ଅଫିସର ଠାନୁ ନେତା ମନ୍ତ୍ରୀ ହେଲା, ଆଦିବାସୀ ଲୋକ ଆମର। ଆମର ଉନ୍ନତି, ଦେଶର ପ୍ରଗତି, ପଛେ ନାଇଁ ହଟୁ, ଚାଲୁ ଫୁଲାଇ ଛାତି, ନରମପୁରିଆ ଆଦିବାସୀ ବୀର। ଆମକେ ଡାକିଲାନି ଦେଖି ଆସ ବୋଲି, ଦେଖା ଇ ସରଗି ଫୁଲ। ଆମକେ ଡାକିଲାନି ଦେଖି ଆସ ବୋଲି, ଦେଖା ଇ ସରଗି ଫୁଲ। ଧନ୍ୟବାଦ। ଅନ୍ୱେଷା ଉମରକୋଟର ଛାତ୍ରୀମାନେ ଅତି ସୁନ୍ଦର ନୃତ୍ୟ ପରିବେଷଣ କଲେ। ବର୍ତ୍ତମାନ